เลี้ยงเจ้าพระพุทธเจ้าเอาบาบีอันนี้เจ้าสีโตเอาในอีกละสิ่งนี้เอาไปเอาเจ้าเยอะแต่เจ้าแม่เจ้าเสด็จเอเดียสโลสิ่งนี้ที่ตลอดมาชีลูกแม่ยาซ่าลูกบี Thank you.
알리라호 예산회의가 되고 곰 알리라호 눈도 앞뒤도 이라야 풍자야 와 예! 네! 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 나! 차! 군이! 시! 관을 코! 레페! 레페가 진짜 코! 레페! ကျွန်တော်ငါးကြီးစာချုပ်ဖို့စီဖြစ်လေးတောင်းထဖို့ရတော့အနိဒာနဲ့စီတောင်းအလုံးကြီးကလည်းပေါ်ရဒုညာကြီးရှင်းမကြနမင်းနဲ့24စက္ကန့်မှာပဲကျွန်တော်တို့အပြတော့က စီတောအနန္ဒီယာအမဆင်လေးချိန်ဤအတွက်အလေးတော့ခံရခြင်းဖြစ်တဲ့အတွက်ဒီပေါ်စင်မှာလေးချက်အောင်ဖြစ်ပေါ်ရတဲ့အနာရစီတောတင်ညာအပါလေခင်ဗျာဒေဒူဒေဒူ